ဖြစ်နေပေါ့အချိန်ပိုင်းဒါဂျိတာသွားပြီးတော့၅ရက်စတိုင်တနာ ਈ တရားနာတနာ ਈ တရားထိုင်ပြသွားတယ်
အဲ့ဒီလိုပြုလုပ်ရတာတရားကိုအာဟုပြီးတော့ဒါစီးပွားရေးကိုလုပ်တတ်လာတာပေါ့ဒါစီးပွားရေးပြဿနာတွေနဲ့တရားအာဟုပြီးတော့ဆွံ့တတ်လာတာပေါ့ကိုယ်ကကိုယ်ကတော့မဆွံ့နိုင်ပါဘူးဒါလူ့ဘဝအောင်လဲတာတရားအာဟုပြီးတော့ကိုလုပ်တဲ့တရားပါတရားတော့ဓမ္မနိုင်ငံမှာတော့ရှိနေတာပဲမြတ်စွာဘုရားဟောကြားတဲ့တရားတော်တွေဘုရားဘာသာနိုင်ငံဖြစ်တဲ့အတွက်တရားတော်ရှိနေတယ်တခြားနိုင်ငံတွေမှာရှိကြမှ
ကိုပိုင်ဆိုင်တဲ့ဘဝကတော့ကိုယ့်ရဲ့အာဟုယအစစ်မဟုတ်ပဲနဲ့
ကိုယ့်ရဲ့သေမင်းလို့ပဲဒါပြောလို့ရပါတယ်ဦးဇင်းတို့သေမင်းနဲ့ပေါင်းနေရတာဒီခန္ဓာအင်းနှိမ့်စက်တည်းများခံရမယ်မကြမ်းမမှာဖြစ်တယ်ဆိုတာလေဒီခန္ဓာမှာဖြစ်တာယောဂဘောင်းဆုံးဖြစ်မြန်ခန္ဓာပေါ့အဲ့တော့ကိုယ်စိတ်ဆိုတာလေလောဘဒေါသမောဟဆိုတဲ့ကိလေသာဘောင်းဆုံးကိလေသာယောဂဘောင်းဆုံးနှိမ့်စက်မဲ့ကိုယ့်ရဲ့စိတ်ပေါ့အဲ့တော့ဦးဇင်းတို့သုံးနေတဲ့စိတ်ကလေ ကိုယ်စိတ်နဲ့ကိုယ်ပဲစိတ်ညစ်နေရတာကိုယ်စိတ်နဲ့ကိုယ်ပဲစိတ်ထဲကြအောင်အဲ့တော့ဦးဇင်းတို့တုံးနေတဲ့စိတ်ကလည်းဒါယောဂဘောင်းဆုံးနှိမ့်ဆက်စရာပေါ့ဘုရားအေးဓာတ်နှိမ့်ဆက်စရာချင်းချင်းရင်းနေပေါ့ဘူးမဘောင်းဆုံးဝါမျိုးစရာစားတောက်စရာအဲ့တော့ဒါကြီးကတော့ဘယ်လိုမှဒါကြီးအာဟုနေတော့ဒုက္ခရောက်ဖို့ပဲရှိပါတယ်အဲ့တော့တရားအာဟုတရားဖရာတရားတန်ခါလွင့်အာဟုစရာမရှိဘူး ဒါတော့အာဟုရာအစစ်ကိုလမ်းညွှန်ပေးနိုင်တဲ့အတွက်အာဟုရာအစစ်ဖြစ်တဲ့သီလသမာဓိပညာအလုပ်တွေကိုဖော်ထုတ်ပေးနိုင်တဲ့အတွက်ဘုရားရှင်အာဟုရာအစစ်ဒီအကျင့်တရားတွေကိုထိမ့်သိမ်းစောင့်ရှောက်တဲ့အတွက်လက်တွေ့လိုက်နာကျင့်သုံးတဲ့အတွက်တန်ဃာတော်တွေကအာဟုရာအစစ်အဲ့တော့တရားကိုအာဟုမှအာဟုရာအစစ်ဖြစ်တဲ့အတွက်ဒါစိတ်ကျေနပ်မှုရမယ်တယောက်ကိုတယောက်အာဟုနေတာဒါလည်းလည်းများဆိုလေ မကျေနပ်မှုတွေပြည့်နေနေမှာမိဘနဲ့တာမီးဆိုတဲ့အလိုမကျတာတွေဆရာနဲ့တပည့်နဲ့ဆိုလဲဒါစိတ်တိုင်းမကျတာတွေဒါတွေကအာဟုရာအစစ်မဟုတ်လို့အဲ့တော့ကိုယ်တိုင်ပြည့်လို့တဲ့သီလသမာဓိပညာဒီလုပ်တွေရတာအာဟုရာအစစ်ပါအလုပ်ကိုအာဟုရမှာမှန်ကန်တဲ့လုပ်ရက်တွေကိုအကျိုးရှိတဲ့လုပ်ရက်တွေဒါတွေကိုပဲအာဟုရမှာဒီလိုလုပ်ဖို့အတွက်ကိုယ်ဘဝကိုသုံးရမှာကိုယ်စိတ်ကိုသုံးရမှာကာယ
go. Awana guru pian, don't want. Vijana shall do any amam ho. Luchena, lo, Vijana shall be on a. That's a yoga. Ya dwali. Not the lue don't in eh? Go where do I am? Go look at Luga. Gao in eh? Go juicy wow, pissy eh? Magao in eh? Go ye. A jew male, pissy eh? Rasay gule. Mangane, juicy eh? Dila the mari. The mari binya. A chinny, dwem, madomu soe. Magaune say de pime. Magauna, low dog. Magaune say pite. The mari binya, a chinny, chime, say no. Chilian say. Tinye say. Nyanjan say. Lula de say. Amandi de say de pime. A pillow de, chow dea dime, jupe bari. The mangane, juicy de. ทีละตมารีปัญญาဆိုတဲ့အလုပ်တွေကတော့ရှိရပါမယ်အဲ့ဒီအလုပ်တွေအတွက်အဲ့ဒီအလုပ်တွေပြုလုပ်ဖို့ပေါ့ဦးဇင်းတို့ရေကိုခန္ဓာကြီးရောကာယနဲ့ပတ်သက်တဲ့ပြုလုပ်မှုတွေဝစီနဲ့ပတ်သက်တဲ့ပြောဆိုမှုတွေမနှောနဲ့ပတ်သက်တဲ့ပြုလုပ်မှုတွေကိုทีละตมารีปัญญาဆိုတဲ့ကောင်းမှုကုတို့တွေဖြစ်အောင်လုပ်အတုံးချအောင်အဲ့ဒီပြုလုပ်ခြင်းဟာအားကိုးရာစစ်ပါမယ်အဲ့တော့ဘာလုပ်ရမလဲဆို
ဒီဝိရိယသမารိပညာဖြစ်အောင်ဒီယုတ်တရားနံတရားတွေနိစ္စဒုက္ခအနတ္တသုံးညတဒုက္ခသစ္စာမတရားကိုနားလေတယ်ဒီဝိရိယသမารိပညာတွေဖြစ်အောင်ကြိုးစားမယ်ဒီလိုပြုလုပ်ခြင်းကဦးဇင်းတို့ဦးချင်းစီတွေ့အားလုံးတွေ့အာဟုယံစစ်ပါပဲတရားဆိုတာကဘုဒ္ဓဘာသာဝင်တွေအတွက်ပဲမဟုတ်ပါဘူးဘယ်ဘာသာဝင်တိုင်းအတွက်မဆိုလောကမှာဖြစ်တယ်လို့ဘာရမဲတွေအတွက်လည်းဖြစ်ပါတယ် ဘာသာတိုင်းအတွက်ဖြစ်တယ်လို့ဘာသာမဲတွေဘာသာမဲတွေအတွက်လည်းဖြစ်ပါတယ်တရားလောကတာယောဂီတွေအတွက်ဖြစ်တယ်လို့တန်ဃာတော်တွေသီလရှင်တွေအတွက်ဖြစ်တယ်လို့လူတွေအတွက်လည်းဖြစ်ပါတယ်ကျမ်းမာတဲ့လူတွေအတွက်ဖြစ်တယ်လို့လူမမာတွေအတွက်လည်းဖြစ်ပါတယ်တကြီးရွယ်တွေအတွက်ဖြစ်တယ်လို့ခလေးတွေအတွက်လည်းဖြစ်ပါတယ်လူငယ်တွေအတွက်လည်းဖြစ်ပါတယ်ကိုလုံးတဲ့မကောင်းမှုကကိုယ့်ဘဝရဲ့မကော
ကိုယ်ရောစိတ်ပါကောင်းတဲ့ဟ
ပွားရဖြစ်တယ်ကောင်းကျိုးတွေဖြစ်တယ်ကောင်းတဲ့စိတ်တွေဖြစ်တယ်အကုသိုလ်လုပ်ရင်မကောင်းတဲ့ပွားရဖြစ်တယ်မကောင်းကျိုးတွေဖြစ်တယ်မကောင်းတဲ့စိတ်တွေဖြစ်တယ်ဒါသစ္စာတရားပါကြည့်လို့တဲ့အတိုင်းဖြစ်တာပါဘယ်လိုမှရှောင်လို့မရပါဘူးကြည့်လို့တဲ့အတိုင်းပဲကိုကြည့်လို့တဲ့ကြည့်လို့မှုကိုမြည်သူမဆိုတာတာဝန်ယူရတဲ့တဘောပါကိုလို့တာကိုခံရဆံရတဲ့တဘောပါ ကိုလုတ်တဲ့လုတ်ကကိုတရားစီရင်တဲ့ဘောပါကောင်းတာလုတ်ရင်ကောင်းကျိုးတွေကိုဖန်ပြီးပေးတယ်ကောင်းတဲ့စိတ်တွေကိုဖြစ်စေတယ်မကောင်းတာလုတ်ရင်မကောင်းကျိုးတွေကိုဖန်ပြီးပေးတယ်မကောင်းတဲ့စိတ်တွေဖြစ်စေတယ်ဒီလိုနားမလည်ရင်တော့ဟိုလူကိုဆွဆွဲဒီလူကိုဆွဆွဲပေါ့ဘယ်သူကဒုက္ခပေးလို့ဉာဏ်မကြီးမကောင်းလို့ဉာဏ်မကြီးကိုဆွဆွဲခြင်းဆွဆွဲမယ်ယာဒီလူမကောင်းလို့ဆိုပြီးတော့ယာ
ကောင်းဆောင်ဆွဆွဲခြင်းဆွဆွဲမယ်အဓိကတော့ကိုပြည့်လုပ်တဲ့ပြည့်လုပ်မှုကတာကိုယ့်ရဲ့ကံကြမ္မာအကောင်းဆုံးဖန်တီးတဲ့သဘောပါပဲပြည့်လုပ်တဲ့အတိုင်းပဲကောင်းတာလဲလုပ်မကောင်းတာလဲလုပ်ဆိုတော့လေကောင်းတာလဲဖြစ်မကောင်းတာလဲဖြစ်ပေါ့ကောင်းတဲ့စိတ်လဲဖြစ်မကောင်းတဲ့စိတ်လဲဖြစ်စရာလုံနေတာဟောကောင်းတဲ့အလုပ်ကောမကောင်းတဲ့အလုပ်ကောလုပ်နေလို့မကောင်းတဲ့စိတ်တွေများများဖြစ
ကိုယ်ကိုယ်ကိုကိုပြီးတော့လှုပ်လို့မရတာတွေကိုလည်းတရားကိုပြီးတော့လှုပ်ရင်ဖြစ်ပါတယ်။ဘကိုယ်ကိုကိုပြီးတော့မစွန့်လွတ်နိုင်တဲ့အကိုရဲ့ဥစ္စာပစ္စည်းတွေကိုမိဒါစုကိုဘဝဒါတွေကိုလည်းတရားကိုပြီးတော့မှစွန့်မယ်ဆိုရင်ဖြစ်ပါတယ်။လောကီလူတွေကိုလည်းကိုယ့်အကိုမစွန့်နိုင်ပါနဲ့။တရားကိုပြီးတော့စွန့်မယ်ဆိုရင်တော့စွန့်လွတ်နိုင်မှာပါပဲ။ဒါကြောင့်လုံနိုင်ကြနိုင်တော့မှာဒါ
ဒီလိုဆွန့်လွတ်ပြီးတော့လုပ်တတ်စေဖို့ပါပဲ။ငါးဆိုတဲ့တဘောထား။ငါးဆိုတဲ့တဘောထားရင်ငါလုပ်ဆိုတဲ့တဘောထားရင်အဲ့ဒီတဘောထားတွေကိုစွန့်ပြီးလုပ်တာအောင်ကြိုးစားပါ။အောက်ဆွန့်ရမလဲဆိုတော့ဒါတဘောထားကိုစွန့်တတ်ဖို့ပါပဲ။ငါးငါးဆိုင်ဆိုတဲ့ငါးပိုင်းငါးဆိုင်အဖြစ်နဲ့ပေါ့။အခုဆိုကိုင်းတတ်တဲ့အချက်သိမ့်ပိုက်တဲ့အချက်တွေကိုစွန့ကျင်ပြီးတော့ကျင့်ကြံအားထုတ
ဒီဘောဓာတွေကထားတာမှန်လားမထားတာမှန်လားဆိုတာသိအောင်လို့ဒီလိုဘောဓာတွေကိုတော့ထားနေကြမယ်ကျူစားပြီးတော့မှဆွံ့လွှတ်ကြည့်ပါနောက်တစ်ခုကကိုယ်နဲ့ပတ်သက်နေတဲ့ကိုယ်စိတ်နဲ့ပတ်သက်နေတဲ့အစင်းသံအနံ့ရတာတွေးကြည့်သိစရာဆိုတဲ့အာယုန်တွေကိုဆွံ့လွှတ်ပြီးတော့ဝင်လေထွက်လေကိုသတိထားပါအပြင်ဘက်ကအာယုန်တွေကိုဆွံ့ပြီးတော့စိတ်ကကိုယ့်အကိုနေနေအောင်ကျူစားတဲ့ဘောပါအိမ်မှာပဲနေတယ
ဆုံးလို့ရမယ်ဒါအသက်ရှူတယ်လို့ပါပဲအဲ့တော့မဆုံးလဲဆုံးရှုံးရတယ်အယူလဲဖြစ်ရတယ်ဆိုတော့
ပို့ပြီးတော့မှနင့်တာတွေလို့ပြောလို့ရပါတယ်စွန့်လွတ်နိုင်နေဆိုရင်တော့ယူစရာတော့မရှိပါဘူးဟောငါတဘောသူတဘောငါအတူအဆိုတဲ့သဘောထားတွေကိုစွန့်မှာအပြင်ဘက်ကအာယုန်တွေကိုစွန့်ပြီးတော့ဝင်လေထွက်လေကိုသတိထားပါဝင်လေထွက်လေကိုသတိထားလို့မရဘူးဆိုရတယ်အပြင်ဘက်ကအာယုန်တွေကိုမစွန့်နိုင်ဘူးအဲဒါကြောင့်စွန့်ရင်စွန့်နိုင်တဲ့လောက်တော့ဝင်လေထွက်လေကိုသတိထားပါဒါမင်းကပြုလုပ်မှုကိုစွန့မှာသူကလည်းသူ
Yo rao na thao ne, ai na thao ne lo go. Sun thao ma chu sa wa. Po dui di di dui de, a di lu dui thao sun thao ma chu sa wa. Da nga nga lu de bo tha de, ai de bo tha o le sun thao chu sa ma wa. Tamin ka pi lu mu ri ye. Pi lu lu phit da ni. Da ri ma lan ma sou mu ba me. Di pi lu mu ri ya do shi me. A chang tu mu ri ya tissa so la shi ba ni. Awisa tin kha ra tana upadan kan so de. Tu mu ri ya tissa a chang ri ya ri shi ba ni. A ri ma lan sou ma lo ma ho ba. Can so ra, don't me don't want mama, then so mama of Hobang. Madeira don't want me, Madeira my lansoma mamma. A man Madeira, a man the young don't want me. You do a moo, you do a damn moo, you do a moo. Gain jim, don't let him say on don't want me. You do a rama, lansonia mamma, damn mumma, lansonia mamma hobang. Always out with a pion don't want me, then now I love a pion don't want me, so that man the eye she be ama. Go don't you know, don't want my hobo. The gay don't go to a day, die. Choose a bit, Toma. Rotomenega, Pilo Muriole. Go load that she, to me, I load that she, eh? Tario, son of the abchine, don't down, choose our. Low lay, low devil. Low nine hour, son nine hour, choose our. Tamale, Mahodari, Malopiadoma, Macaune, load you, son I was ra. And Macauna let, Domenega, Pilo Dave. Low bam yellow, a James Edwara, Masono nine moves around. ဆွန်းလွတ်နိုင်မှုဆိုရင်မကောင်းတာလုပ်နေဖို့ပဲရှိပါတယ်။အဲကြောင့်မကောင်းတဲ့ပြုလုပ်မှုတွေမကျင့်ပါနေတာတွေကလည်းရှိနေတော့ဒါတွေကိုဆွန်းလွတ်နိုင်ဖို့အတွက်ကိုပဲတမင်တကာပြုလုပ်မှုမှန်တယ်များဟုတ်ကြိုးစားပြီးတော့မှဆွန်းမှာ။သူများပြောတာကိုနားထောင်နေတာဆွန်းနိုင်အောင်ကြိုးစားကြည့်ပါ။မဆွန်းနိုင်မှုဆိုရင်အပြောမခံနိုင်တဲ့အတိုင်းပြောတာပဲ။မကောင်းတာပြောတာအကျင့်ပါလို့မကောင်းတာပြောတာပဲ။မမှ
ไม่เอาแล้วมันแข็งดูข้าไม่เอาเราก็ว่าแล้วมันแข็งไหมเพราะเรานามันเท่าไหมนี่แนวหมดกูเห็นแต่เมื่อการนาเท่านี้เนี่ยจิ๋วส่วนแนวจูซาเรียนสวยสกัดเลยจังเชี่ยเลยดูข้าเกี่ยมาเลยไหมแต่แข็งรู้ละมันแข็งในพิจารณาไหมมันแข็งไหมนี่เป็นสวยกูว่ากูเดียร์เนี่ยกูว่ากูนี่เป็นสวยกูมาเชื่อบอกนี่เลยวันนี้ทั้งเลยกูตีท่านี่เป็นสวยหมด ตัวนั้นดูเช่นนี้เราตัวนั้นดูเช่นบอกนี่เลยวันนี้ทั้งเลยกูพอเล่าหนี้เป็นสวยเนาะตัวนี้ก็พิลโลมุรีเจ้าตัวนี้ก็พิลโลมุรีเนี่ยปัตตาบีพิจารณาพิเศษยังไม่ใช่กับกูแต่ยังกูวิ่งมาเชื่อเชื่อมือบ้างตัวนี้กูเทนตีเลยส่วนนั้นตัวเราได้รู้บ้างตัวเทนยันเราเทนรู้ยังบ้างตัวเราเลิกคุยบ้างกูเลิกกูเทนยันเราเทนเอาไว้ตัวเราดูเทนยันเราเทนมาเรากูว่าตัวเทมีอยู่ซะจะกูดีกว่ามาท้าบุษย์ กูเดียร์เนี่ยกูว่ากูนี่เนี่ยตู้เทน่าวกูว่าดีกว่าทำมันอยู่สิพิจารณาเดี๋ยวสิยังไม่ใช่บ้างกูว่าเนี่ยตู้ก้าวหน้าที่ไหมมาก้าวหน้าที่ไหมถ้าตู้เลิกได้ด่าเลิกด่าบ้างไหมกูว่าตู้เลิกด่าวตัวตัวพี่เรามาก็ยุ่งใส่นี่ดูละยุ่งใส่ด่ามันส่วนนั้นลูกพิจารณาพิเศษละวะตู้เนี่ยกูเนี่ยพิจารณาพิเศษละวะกูว่ากูเดียร์กูพี่เรามานี่ไม่สวยพิจารณาพิเศษยังไม่ใช่บ้างตู้พี่ก้ากูพี่พิเศษยังไม่ใช่บ้างตู้มากูมาพิเศษยังไ
อะจังดีจิ่งอ่ะไอ้แม่ตันอตงจ่าได้จิ่งมาเว้ยยัตนานี่ผิดบ่นี่ดานี่ผิดบ่นี่เนี่ยยัตนานี่ไม่ผิดต่อสิได้จิ่งมาเว้ยอะเปิ้นบักอ๋องนี่โซเนี่ยสรุปดีอายุนี่โหอพอลงนี่โหลบะดอดะมัวนี่ผิดเนี่ยล่ะโลบะดอดะมัวนี่อาจีดาอะจังเตียอูน้ำมะเลยดาดีอายุนี่โหอพอไม่ลุบผู้สวยโหเตียเนี่ยกูอ่ะกูหนีมั้ยสวยบ่วินิถั่วเลยดาตรีทานี่มั้ยสวยดีโลบะดอดะมัวนี่ย่อเน้ตั้วเลยมั้ย อติญญ์แท้ล่ะเลยมั้ยโลบะดอดะมัวนี่กูสิทธิ์มาโลบะดอดะมัวนี่ผิดนี่ล่ะกูไม่จำมาดาแท้กูไม่ชั้นดาล่ะแท้กูปัญญาไม่ตัดดาแท้ปูพี่တော့มาสู้บาดิสิทธิ์ทุกข์ก็ปูสู้บาดิยกแห่ทุกข์ก็กูหนีพี่တော့มาผิดชินไปไหนเนี่ยดูอ่ะยาบาดิสิทธิ์ทุกข์จะတော့
ရှင်ရှင်းမင်းနိုင်တာနေပါလေစိတ်ဒုက္ခကကိုယ့်အရာခက်ပါလေဟောတဟုတ်လဲတရားအကူပြီးတော့မှဖြည့်ရှင်းဖို့ပါပဲဟိုလုပ်ဒီလိုလျှောက်လုပ်နေရမှာမဟုတ်ပါဘူးအဲ့ဒီပြုလုပ်မှုတွေကိုဆွတ်ပြီးတော့ကိုပြုလုပ်တာဟောသူများလုပ်တာဟောဆွတ်တာအောင်ကြိုးစားမှာပါတူအနဲ့သူဖြစ်တာတွေပြုလုပ်မှုတွေဒါစိတ်စိတ်သိရုပ်ဆိုတဲ့ပရမတ်တရားတွေကတူအနဲ့သူဖြစ်တာတူအနဲ့သူပြုလုပ်တာပါဘာလို့လို
A poor low down, Diane, Nina, Juzavido, Aminagane, Angane, the main pillow move, Joso Moody, Twitcher Moody, who saw me. Go low down, son, I, to me, I low down, eh? Son, I, my baby. Pillow Moody, who, my son, I know. Go lay low there, to me, I low down, eh? Say with Zani Dava. To me, I tell you, Saja, go say with Zani Dava. How what? Go ye, my baby. Not to me, I bow there, so I read the day. To get any day. Jonas, Mandia, say the user of Pramadiario, nominate all, a gay pinida, Madido, Abjinia, Jinisure, Tamatarari, where Dirovani, Alodena, Lodesure, the Minigab, Pilo Dow, where Divani. If you be a sizzle, then Pilo Moody, too big good of our dying Chibon in a Tinkarakanazure, you be a sizzle, then Pilo Moo, with a Nakanazure, Kanzare, Pilo Moo, then Yakanazure, Madare, Pilo Moo, when Yanakanazure. ติมุฤดิตัวนั้นดูฉิบปอนี่แหละสิทธิ์สิทธิ์ตะไดปรมัตตยาฤดาริยะปฐวีเตโซอาโบวายอสุเรทัจจีลิบาปอมาผู้เอ้ลุ่ยใหญ่มาเปาะยูซีภွဲซีสุเรธรรมโบฤปอมามีภิรมาผิดนี่ล่ะวะดีมันเตียวโหนาแลสิผู้ด้วยกูเวกูนาแลเนี่ยจิลุ่มผู้เปาะสุมุด้วยจั่นมุตบอธาฤดาริโหสนุผู้อ่ะจิลุ่ดากันมาเวကောင်းဆွနိုင်မှာဉာဏ်ဖြစ်မှာပါဒါစိတ်စိတ်သိရုပ်နိဗ္ဗာန်ဆိုတဲ့ပရမတ္တရားတွေသစ္စာတရားတွေကိုနားလေတဲ့အသိဉာဏ်ဖြစ်စေဖို့လိုရတဲ့အလုပ်ပါပဲဒါလုံနေတော့လုတ်တက်လာမှာပါပဲလောဘကြီးလို့တော့မရပါဘူးအချိန်နားလေချိန်တိုင်းနားလေလာပါလိမ့်မယ်တော့နောက်ဆုံးဆွမှာကတော့အသိပြည့်စုံမှန်အနာကဆိုတဲ့ကာလသုံးပါပါပဲကိုနားလေတဲ့အချိန်ဆိုတာက အဲ့ဒီပဲများဆိုတဲ့အကန့်တတ်ရှိပါတယ်။အနေစကံဘယ်နှမိနစ်ဘယ်နာရီပေါ့ဘယ်နှစ်ဘယ်ရက်ဘယ်လဘယ်နှစ်ဘယ်ဘဝဆိုတဲ့တတ်မှတ်ထားတဲ့အမှန်တရားတွေပါ။ဒီတတ်မှတ်ချက်တွေကိုအဖော်မလုပ်တော့ဘဲနဲ့တကယ်ဖြစ်နေတဲ့ပြစ္ဆုတ်ပံအခိုက်အတန့်ဆိုတဲ့အချိန်ကိုနားလည်အောင်အသုံးချတတ်အောင်ကြိုးစားပါ။တကယ်အမှန်တရားနဲ့ပေါင်းသက်စေဖို့အတွက်တတ်မှတ်ထားတဲ့အမှန်တရားတွေကို
ကိုယ်စိတ်ကတမတ်ချက်တွေနဲ့ပဲပေါင်းနေတာမှာအဘယ်နေရာပဲတမတ်ထားတဲ့နေရာဘဒုပဲဆိုတာတမတ်ထားတဲ့ဘဒုပဲဝါပေါ့အဘယ်နေရာပဲဆိုတာတမတ်ထားတာတွေပါဟောတရားနာနေတဲ့တရားထုတ်နေတယ်ဒါတမတ်ထားတဲ့အလုပ်ပါပဲတကယ်တရားအလုပ်ဆိုတာကျတော့တရားအလုပ်ကစိတ်နဲ့ပတ်သက်တာမှာတရားကစိတ်လုပ်ပါမှန်ကန်တဲ့သတိဝိရိယတမာတိပညာတွေကတရားအလုပ်စစ်ပါပဲ มันแกเนี่ยตริวิริยะตมาริปัญญาเนี่ยเตียะหลุเสร็จไปแล้วก็ตะแกอึกโกน้ําไม่เลยတော့ดูเดียวนี่เนี่ยหลุดเตียะถ่ายเนี่ยหลุก็เป็นเตียะหลุลุอเทมมาล่ะวะเตียะถ่ายหมู่โลดะโลจุ่นน่ะเนี่ยปัดแต่แมงกันเนี่ยตริวิริยะตมาริดิปัญญาดิผิดโผล่เลยโลดบาดิอะแล้วกาลาต้องมากะหลุเหมี่ยวอ๋อกูน้าเลยตามาลั้นซุ้งนี่หมู่ก็หลุเหมี่ยวอ๋อจูซามาวะถ้าพระญาติตังค์ก็อกุญีเนี่ย จุฑาขึ้นมาเว้ยตะแกเฉิงอิสิกก็ปิสุบันไข่ตันสรอกญัสสิตมัยเล็ดติเป็ดสรแกเฉิงกาลา4โหญัน4เนี่ยเฉิงสรอกบาเน่มาป้ายรู้တော့ไม่อยากญัน4เนี่ยเว้ยป้ายอ่ะอันน่ะป้ายๆมะเลยสรอกกระดีบ้าง9ตองตะกระดีสวยหนอมญัสสิตมัยสรแกเฉิงกาลา4โหอป่มบ้างตะกระดีป่มไล่มั้ยสรอป่มตะบงอ่ะหลอกจ๋าเลยสรอกไม่ใช่หรอกบากระดีบ้าง9ตองสรอกปูหนอมอ่ะ เออเฉิงสุบิ่ดอติอยู่ลุยะเดตะโบไม่ရှိတော့ပါဘူးအချိန်တော့အချိန်ပါလေဒါပေမဲ့အကန့်အသတ်မရှိတော့ပါဘူးဘလောက်ကြာကြာဆိုတဲ့အကန့်အသတ်မရှိတော့ပါဘူးဘယ်အချိန်ဆိုတဲ့အတိဥဆုတ်ကန်လို့ရတဲ့သဘောလေးမရှိတော့ပါဘူးမြတ်စွာဘုရားရှင်တရားဟောတဲ့လက်ထက်က나이စက္ကန့်မိနစ်나이တွေရက်တွေလတွေနှစ်တွေဒီလိုမပေါ်လေးပါဘူးမျက်စိသမိတ်ဆိုတဲ့အချိန်ကာလလေး
let me so that Chingalani. I didn't yes, it may let me a dream, mammy. Joe so that the Geneva Pompey and Mood of Horiga, a chain mongering, hard on Joe. Nanga, say, see the day so that Nandi Ali, you be a sister of Mukanzamu, Madame Timu so that the Nandi Aliga, a chain mongering the thing, Chopio Yari, so long. The Brahma Suraga, Jonan Suraga, the cuckoo the bomb machine of all. The yaw yaw the bomb machine of all. The chain chain sura machine of all. The nia sura machine of all. The game maniaga, my pet the lesser, poppy and pier see need it. Say say the user, Brahma diari, the nia pier, Jonan naba, Kanangava babe. Dimandia, she be ava, thou luck and ao. Juzava, Dimandia, luck and me dot, the chain chain. เบเฉิงญาเฉิงสุดะตะโบราฤดูสุ่นลุจิบาตะมัดเสร็จดีมาลั้นซုံးเนี่ยกาดีตะมัดดาเนี่ยเฉิงซ้วยโหผุ่จิบาอเนยะลงมั้ยบะลောက်จะจาลงมั้ยสุดะตะโบราฤดูกาอซ้วยเนี่ยลงได้ตะโบบาอเนยะอซ้วยบะลောက်จะจาสุดะอซ้วยเนี่ยบะรู้เบวาสุดะอซ้วยฤดูเนี่ยปิลงได้ตะโบบาตรงน่ะรอเกษตรไม่ใช่หรอกอะนี่อซ้วยฤดูสั่นจินอ่ะมั้ยเพราะบาเว้ผิดๆดาอซ้วยสุดาใช่ป่ะนี่ซะเลยสุดะว่า เราไม่จ้างกินดาเตียบ่ซะดุเนาะเตียบ่อ่ะพี่ซ้อมมานี่มั้ยเพราะเฉิงโอ้อโจ้สิซုံอตงชะแนอจูซาจีบากูซ้อมกินเนี่ยเฉิงมาซ้อมอ่ะมะหุบเป้ตัวเนี่ยตูซ้อมเนี่ยอธิบ่กาวมุกุโลโลกูปี้ซ้อมเนี่ยอธิอ่าจูซาพี่တော့จิหลุบบางาตะบอตูตะบองาตูอ่ะสุดะตะบอราดิโหซ้อมอ่ะมั้ยอสงชุงขันยะมั้ยงามะหุบตูมะหุบเนี่ยอมันเตียโหงาอะตูอ่ะมะหุบเนี่ยอมันเตียโหน้าแลเซโบบา အမောင်းကိုဆွန့်လိုက်လို့အမားကင်းသွားစရာပဲရှိပါတယ်။အမရှိလို့ဘာများဖြစ်သွားမလဲ။စိုးရိမ်စရာမရှိပါဘူး။မဟုတ်တာကိုဆွန့်လိုက်တော့မကောင်းတာတွေရော့နေသွားစရာပဲရှိပါတယ်။အဲ့တော့အပြင်ဘက်ကအာယုန်တွေကိုဆွန့်လိုက်တော့လေလောဘဒေါသမောဟတွေနေသွားစရာပဲရှိတယ်။အဲ့တော့ရဲရဲဆွန့်ကြည့်ပါ။အစင်းတန်အနံ့ရတာတွေ့အထိသိစရာဆိုတဲ့ကိုမိဝဲနေတဲ့အာယုန်တွေကိုတုံးတာတော့ကိစ္စမရှိပါဘူး။မဆွန့်လွတ်န
ตัวนี้ดาลีริวซวยแลนี่ดิอะนี่ซวยดิก็โลภโทสะโมหะอาจีสิดาวะเพราะตုံးน่ะတော့กิสสะไม่ใช่หรอกเนี่ยสอพยาရှင်เลยอสินนี่อตันนี่อมูๆบ่อนันนี่ยาละดิตุยทีติสิยาดิอมูๆก็ตုံးตัวดาเว้ยだแม้ลึลๆแล่ๆตုံးน่ะวะตုံးอยู่ตะๆตုံးน่ะวะโลภโทสะโมหะเนี่ยตုံးน่ะไม่ถูกหรอกเราอุซินโนอ่ะท้องนั้นสินล่ะอะไต ตုံးน่ะတော့โลภโทสะโมหะเนี่ยสรเอาอะนี่โลภโทสะโมหะดิอสินตันตันยะราตุยทิติสิยาดิจองผิดเนี่ยได้โลภโทสะโมหะดิโหถ้าจองผิดได้โลภโทสะโมหะถ้าเนี่ยปะเสร็จพี่တော့มาย่อเน้ตั้วออกหมดดิอสินจองโลภผิดได้ดิอสินจองมั้ยโลภไม่ผิดตัวออกดิตันจองโลภผิดได้ดิตันจองมั้ยโลภไม่ผิดตัวออกหมดถ้าจองผิดตาโหถ้าจองมั้ยไม่ผิดตัวออกหรอกมันแกงๆ 3 ตုံးหมู่บาเลยอาจารย์วินิท่านนี่ตรีทาพี่တော့กุเตยาเนี่ยกูนี้เนี่ยอ๋อจูซาพี่တော့อายุนี่โหส่นเนี่ยอายุนี่นอกไล่นี่โหลโลภโทสะโมหะผิดตาสรอายุนี่กูอายุนี่นอกไล่นี่ตาโหส่นเมยสวยอายุนี่กูมีเว้นี่ตาโหส่นเมยสวยโลภโทสะโมหะนี่ย่อเน้ลาบาเลยมั้ยดีอายุนี่จ้องผิดเนี่ยได้โลภโทสะโมหะนี่ย่อเน้ลาบาเลยมั้ยตะเมนกาปิลุ่มหมู่นี่จ้องโลภโทสะโมหะผิดนี่ล่ะสรอ ตะเมนกาปิลุ่มหมู่นี่โหสนลงพี่แล้วตัวน่ะตูผิดตาดิปิลุ่มตาดิดาดิโหตรีทาเมย์สวยถ้ากูลุ่มลุ่มผิดนี่แหละโลภโทสะโมหะดิดาดิย่อเน้ตั้วบาเลยมั้ยเพราะไม่จ่ายยินน้าไม่ถ่องมั้ยหนีไล่อูมั้ยบ่ไม่จ่ายเว้ยเนี่ยจ่ายแล้วไม่จ่ายกูน้าถ่องนี่ดาวไม่สนไหนดอดาผิดดิตูเมียเอาไม่เปล้อเนี่ยต้ายยินแหละกั่วกูดาวไม่ซ้อมมาไหนมั้ยเนี่ยตูเมียเอาตั้วซ้อมมาลุบะลุ่มลุ่มผิดไหนบ่มะเลย เพราะพระอาจารย์อ่ะตุเมียเอาซ้อมมาเลยสรว่ากูกูซ้อมมาหน่อยเนาะตุเมียเอาซ้อมมาโบแท้กูกูกูซ้อมมาโบเลยอเยจีบาเลยกูกูกูซ้อมมาหน่อยพี่แล้วตุเมียเอาซ้อมมาดากูพี่แล้วมาก้าวมาเลยอะเจ้าตุเมียเนี่ยเลุ่ยยัดดิโอไม่เปล้อเนี่ยไม่ลุ่ยเนี่ยดีโลซ้อมมานี่ดามาลั้นซ้อมมานี่เว้ยกูเนี่ยตุเมียเลุ่ยดาโอใส่ဝင်ซานี่ดาโอจูซาพี่ซ้นจีบาตุเมียเลุ่ยแต่ อลุ่ยดิโกอ่ะอพอลุ่ยนี่ดาวกูเตียเนี่ยกูอ่ะกูไม่หนีเว้ยตูเมียลุ่ยตาดิโหใส่ဝင်ซานี่ดาวตูเมียลุ่ยแต่อลุ่ยเนี่ย
ตัวเนี้ยเลิกดาริเปล่าดาริโอ้อพอเลิกนี่แหละกูเนี่ยอัจฉิโอ้จูซาพี่တော့มาสွ่นจีวะตัวเนี่ยดูผิดดาริปิลุดาริโอ้ตริทาพี่တော့กูยอตูยอตะเมนปิลุดาริดิโลเลิกลุผิดดาริโอ้จูซาพี่တော့สွ่นจีวะแต่เตียกูพี่တော့มาผีชินเนี่ยนี่แหละมาเว้ยถ้าปฏิณาริโอ้ดิโลเว้ยชินอ่ะมาเว้ยโหโกเรามากูเจ๋งโหไม่สွ่นน่ะตูเนี่ยเจ๋งโหตั้วพี่สွ่นไงโหลเหยยะบ่มั้ยบ่หุดาเปล่าได้อัจฉิโอ้ ซวยจี้ได้ตัวอ่ะบดุเนี่ยปัดตะไปแล้วเพียงบ่หุดาเปล่ามาไม่ก้าวน่ะเลิกดาเอาซวยจี้ได้ตัวแหละโหบาเยลุบ่หุบดิโลเลิกดาเอาซวยนี่เนาะบ่หุดาเลิกมาเบเนียมะซวยเลิกมาบดุเนี่ยมะซวยเลิกมาเออถ้าฤดูตั้วพี่แล้วมาทิ้งชุบนี่หมู่จ้ากูเนี่ยอัจฉิโอ้ซ่นหมู่บาพี่กูอ่ะกูหนีแหนเอากูเตียเนี่ยกูอ่ะกูหนีแหนเอาหมู่กูมาผิดนี่เนี่ยตัวเนี่ยดูอัตถ์ชุบเตียนชุบทุบจี้ลุบนี่หมู่กูตรีทาหมู่ တရားကိုပြီးတော့မှဖြည့်ရှင်းဖို့ဒါဝိနည်းထွက်လေကိုတတိထားမယ်သူကလည်းသူဖြစ်တာကိုတတိထားမယ်ဆိုလဲအဲ့တော့ငါရှုနေတာမဟုတ်ဘူးငါအသက်ရှင်နေတာမဟုတ်ဘူးဒါဝါရောတည့်ရဲ့တဘောတွေပဲခန္ဓာ၅ပါးရဲ့အပေါင်းစုပဲတဘာဝတရားပဲဒီလိုမှန်မှန်ကန်ကန်နားလည်လာမှာပါငါမဟုတ်သူမဟုတ်ငါမဟုတ်သူကမဟုတ်တက်ရှိမဟုတ်တက်မဲမဟုတ်နာနဲ့ယုတ်တာနေဟုတ်တယ်အနိစ္စဒုက္ခအနတ္တတာနေဟုတ်တယ
ဒီကထားနေတာပဲသူမိပဲဆွဲနေတာပဲဒါရီနဲ့ပေါင်းပြီးတော့မှလောက်ခဲ့တာတွေကိုအသိအသိဆွဲပေါ့လူငယ်တွေကြတော့အနာကဆွဲပေါ့ဘာဖြစ်ခြင်းနဲ့ညာဖြစ်ခြင်းနဲ့ဘာဖြစ်ဖို့ညာဖြစ်ဖို့ပဲနောက်ဖြစ်ဖို့ပဲကြိုးစားနေတာဖြစ်ခြင်းတာတွေဖြစ်ဖို့ပဲဒီကထားနေတာတချို့ကြတော့လည်းဒါပြစ္ဆုတ်ပံဖြစ်နေတာပဲမကြမ်းပါဘူးမချမ်းသာဘူးဒီခုဖြစ်နေတာပဲကျမ်းမာတယ်ချမ်းသာတယ
ลูกเช่นน่ะลูกพ่ออธิกาไม่เข้าหรอกยะแท้ยะแท้มาတော့ลูกเช่นน่ะลูกพ่ออธิกาลูกเปียวตูเปียวอ่ะอธิกาบ่จำมาผู้ฉันน่ะผู้อัตถิศีผู้เนี่ยอธิกาโลกิอโจสีว่าอธิกาเตียนาเลยบ่อธิกาไม่เข้านิพพานฉันน่ะก็อธิกาไม่เข้าบ่สกาဖြစ်เนี่ยတော့ပြောခြင်းပြောတာဗောတကယ်တမ်းကျတော့လောကီကောင်းကျိုးချမ်းသာတွေပဲအဓိကထားနေတာဟာမှားနေတာပါပဲအဲ့ဒီမှားတွေကိုလည်းကြောက်ကိုပြင်လို့မရပါဘူးတရားကိုပြီးတော့အခုလိုလူ
ပြုပြင်မှုပါပဲတရားနဲ့ရှင်တော့ဘာမဆိုရှင်းလို့ရပါလဲအာကိုရမှန်မှုပါပဲတရားဟောတာပြီးဆုံးနေမဲ့လေဒါတရားလောက်ကတော့ဒါဆက်ပြီးတော့မှလောက်ရမှာပါထိုင်နေမှမဟုတ်ပါဘူးဖရာတရားတန်ကအကူညီနဲ့မှမဟုတ်ပါဘူးကိုယ့်အကိုယ်လည်းလောက်ရမှာပါအများနဲ့မှမဟုတ်ပါဘူးသူတယောက်ထဲလဲလောက်ရမှာပါဆိုတော့တရားလောက်ကတော့အမြဲလောက်ရမှာပါမလောက်ရင်မတရားလောက်လုပ်နေတဲ့ဘောပါမတရားတာတွေမလုပ်ဖြစ်စေဖို
ตะยาน่ะมั้ยตะยานะลงตวยอ่ะมั้ยดีมันตะยากะนกูเรียกสิบีดาวะกูลุกิลุกดิเนี่ยชุบนี่ลุกลุกิลุกดิเยียจีท้านี่ลุกวะตะยาลุกกูไม่ลุกผิดดาวะไม่ลุกနိုင်ดาวะดีโลน้าไม่เลยลุกเลยไม่ลุกနိုင်ดาวะดีโลน้าเลยเนาะดีน้าเลยเนี่ยดันลุกเนี่ยกูจู้ซาบ่บาเว้ยคุณจะไปก็တော့น้าเลยบ่มันกันเอาเนี่ยตะยาดิฮ้อพี่เด้ตะเมียฮ้อเนี่ยตะยาดิเลยเช่นฉิบีดาเว้ยกูแลฮ้อตะเมียแลฮ้อตะยาอีตาดิพ่นเด้น้าเล
ကိုယ်လုံးမဲ့သားဝင်ကြည်ပြောင်ကြိုးစားဘူးပါပဲလုံနေတာကိုလုံနေဖို့ပါပဲအမြဲလုံရမှာပါတရားလုံကတော့မလုံတော့ဘူးဆိုပြီးရက်လိုက်ရမှာမျိုးတော့မဟုတ်ပါဘူးကောင်းတဲ့လုံဆိုတာအမြဲလုံနေရမှာမှန်ကန်တဲ့စကားဆိုတာအမြဲပြောနေရမှာမှန်ကန်တဲ့သဘောထားဆိုတာအမြဲထားနေရမှာအဲ့တော့လုံနေဖို့ကဒီကဘယ်လောက်ခက်ခဲဟိုခက်တယ်ဆိုတာကခက်ကမကောင်းဘူးဆိုရင်ဘာလုံလို့ခက်တာခက်ကကောင်းနိုင်လေဘာလ
ตั้งแต่ตอนแรกตอนนี้เลยตัววิโรมาแล้วก็เชนี่ปีเดียวสิแล้วไหนของจุดามีแล้วมันสู้แล้วว่ามาวะดีลูแล้วดีลูแล้วไหนลูพี่เนี่ยเนี่ยจะได้นาฬิวะถ้าเราเดี๋ยวสิไม่จะได้นาฬิย้อนเนี่ยตัวบาลีไหมกูพี่เชนาฬิพี่ลาบาลีไหมเดี๋ยวเราก็เลิกกันเลิกกูเดียวเชนเอาพี่สิบาลีอ่ะอย่างเดี๋ยวอากูบูดาลูบาลีเดี๋ยวอากูลูไม่ยาลูดา เดี๋ยวอากูคุยไม่สิเดียวด้วยด่างกูอากูเช่นอากูเนี่ยเลยทั้งพ่อวะอากูยาสิกูอากูลุยาเลยส่วนน้อแต่เดี๋ยวละอากูนี่บัวบ้างอากูยังอากูยังเช่นนั้นเนี่ยเขาจะรอแต่แกอากูยาพี่ลามาวะแต่แกอากูมาเลยแต่แกอากูยาพี่ลามาวะแต่แกลูกมาเลยแต่แกจูสิมาวะ เราเดี๋ยวลูกผู้ดูอะไรมาบ้างกูว่าเราได้สร้างลูกเนี่ยสิเนาะลูกีลูกดีอะไรเดี๋ยวลูกดับเช่นนี้มาดีเดี๋ยวเดี๋ยวมาลูกไหนนี่มาบ้างแต่ไม่เดี๋ยวมาลูกไหนยังกันไปเดี๋ยวลูกไหนงอจูจามาบ้างเดี๋ยวลูกไหนด้วยปีจีด้วยมาบ้างเดี๋ยวลูกไหนบูเวลูรามากูไปลูกเช็ดด้วยบูเวลูรามาเขาไหนลูกกูไปลูกสิเขาอยู่ดีอะกูไปเช็ดด้วยมาดีไหมเขาไหนมันมีอะไรมาบ้างมันเขาไหนมันมีอะไรเชื่อมาบ้างแล้วสิกู เสียงเจียงผิวเจียงท่ามาวะกูท้าจีเนี่ยเสียงกูท่ามาเขาบ้างกูมาผิวเบียมาวะยานาเดียท่านยินดีนายเป็นยังไงเสียงกูท้าสุนัยนะดีใจใช่ครับจะนำตัวที่คุณดีราชนาเสพเจ้าเอเวนชนาตัวยิ่งสวยยิ่งท่านนาตัวยิ่งสวยยิ่งคุณเชยที่พิลล์เคลื่อนเนี่ย ทานากุโดทานากุโดสาธิเกเรเมียสาธิเกเรเมียตีลากุโดตีลากุโดความยาทุกเกเรเมียความยาทุกเกเรเมียตระทังเปรณากุโด
ဒီကုသိုလ်ကောင်းမှုအားလုံးတို့အားမြတ်စွာဘုရားကိုမြတ်ပြီးဝေပါ၏မြတ်ပြီးဝေပါ၏အခုချိန်ဒီကုသိုလ်ဖယ်ရမြတ်ဒီကုသိုလ်ဖယ်ရမြတ်ကုသိုလ်ကောင်းမှုအားလုံးတို့ဤကုသိုလ်ကောင်းမှုအားလုံးတို့ဖူပါကဟုဖူပါကဟုကျွန်တော်တို့နဲ့ကျွန်တော်တို့နဲ့တရားဓမ္မရရှိ၍တရားဓမ္မရရှိ၍ဝမ်းမြောက်ဝမ်းသာဝမ်းမြောက်ဝမ်းသာတာလုံးခေါ်နေကြပါစေ။အာမင်။